መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት እብ ወክድ ስቱድዮና እክል ሕሳዕ ሰማን ገብአ ሀላ። ናይ እላ ሰዓት አክባር ትግረይት ለልትቀረእ እቱ ወክድ ታምም ሀላ። ከሰልፍ ለዐበይ ርእስ ለአክባር እቡ እግል ነስተብዴ። መህረጃን ኤሪትሪን ስካን ብሪጣንያ ትከሰታ። ኤሪትሪያ ዲብ ዋዕላ ተጃረት ኮሜሳ ሻረከት። ቅብለት በሐር ቀያሕ ተቅይም ፈሬዕ ውዛረት ዐመል ወረዓየት እጅትማዕየት ሰርገላ። ግብለት አሜሪካ ወአሜሪካ መትላማድ ዕስክርየት ወድያ ክም ህለያ ሸረሐ። አሜሪካ ሽንርብ ተቅይር ጀው ክምሰል አጅረ ዲበ ተአከደ። አሜሪካ ዲብ ስዑድያ ዴሽ ፈርር ክም ህለ ሸረሐ። ተፋሲሉ እግል ንትዓዴ። 18ይ ናይ ሖል መህረጃን ኤሪትሪን ስካን ብሪጣንያ ዲብ ዮም 20 ዩልዮ እብ ርኢሰት ማሕበር ወጠን አዋልድ አንሳት ኤሪትሪያ አሰይዳ ታካ ተስፋሚካኤል ወሰፊር ደውለት ኤሪትሪያ ብሪጣንያ ወቅብለት አየርላንድ አሰይድ እስቲፋኖስ ሀብተማርያም እተ ሐድረው እተ መናሰበት እብ ጌምያይ ርኢስ አሰይድ የማነ ገብረአብ ከሰታ። እትሊ ዲብ መዲነት ለንደን እግል ካልኣይ አምዕሉ ለአተላለ ለሀላ መህረጃን ሰሚናር እባ ክሱስ ሓድረት ሓለት ቀወሽ ፍጥር፣ በርናምጅ አሽንግርዋ መደይን ማንቸስተር፣ በርሚንግሃም፣ ኖቲንግሃም፣ ክምሰሉመ አርበዕ አቅሊም መዲነት ለንደን፣ ክምሰሉመ መሕበር ሙናድሊን ለዐለው ወለሻረከው እቱ መአሰሳት ወአቃሊም ቅዱም ሀላ። እብ መናሰበት ኢዮቤል ፍደ አሰሶ ሳዋ ወእስትንቡረት ክድመት ወጠን፣ እብ አንፋር ክድመት ወጠን ለዳላ መንበሮ ዲብ ሳዋ ወዝክርያቱ በርናምጃት ክድመት ወጠን ለልትረበ ሰዋልፍ፣ ዶር አንፋር ክድመት ወጠን ዲብ አድመኖት ወስያደት ወበርናምጃት ብና ወጠን ለሸርሕ ቀወሺ፣ እግል ናይ ዮም ዓመት መህረጃን ኤሪትሪን ስካን ብሪጣንያ ዝያድ ንያረት ክምሰል ሀበዩ ምነ አካን ለበጽሐተነ ሐብሬ ተአፍህም። ጌምያይ ርኢስ አሰይድ የማኔ ገብረአብ እግል መሽተርከት እተ ወደዩ ሰሚናር ዲብ ሓድር ቴልል ወጠን ወተጠውራት መንጠቀት፣ ሄራር እትፋቅየት ሰላም ወመስነዮት ኤሪትርያ ወኢትዮጵያ እት መንጠቀትና ካልቀተ ለህሌት ተእሲር እግል ልሰርገል እንቡት ለሀላ በርናምጃት ዐማር፣ ክምሰሉመ መሻረከት መዋጥኒን ዲብ በርናምጃት ወጠን እቱ ለረከዘ ሸሬሕ ፋይሕ ቀደመ። ርኢሰት ማሕበር ወጠን አዋልድ አንሳት ኤሪትርያ አሰይዳ ታካ ተስፋሚካኤል እብ ተረተ፣ አዋልድ አንሳት ማሌ ወዮም እት ሐንቴለ ልብል ርእስ እግል መማቅርሐትለ ፈርዕለ ማሕበር ብሪጣንያ እት እዳረት በቃዐት ዲብ ፈዓልየት በርናምጃት ወብዕድ ርእስ እቱ ለረከዘ መሓደረት ሀበት። እምበል እሊት ብሪጣንያ ለነብሮ ወምህነቶም እት በርናምጃት ብናእ ወጠን ዶር እግል ለአግዱ ዲበ ዐዶም እት ለአትቃብሎ ዓለም ባጽሐቱ ለህሌት ቴክኖሎጂ ተዐዶም እግል ለዐዱ ከድሞ ለህለው ሸባባት በርናምጆም ወተጃርቦም እግል መሽተርከት መህረጃን ሓከው። ኤሪትርያ ሶርስ 21 ለሰማ ዋዕላ ተጃረት ናይ ሕበር ዕዳጋ ምፍጋር ጸሓይ ወግብለት አፍሪቃ በህለት ኮሚሳ ሻረከት። እትሊ ምን ዮም 17 እስክ 21 ዩልዮ ዲብ መዲነት ናይሮቢ ኬንያ ልሰርገል ለሀላ ዋዕላ፣ እብ ሰፊር ደውለት ኤሪትርያ ዲብ ኬንያ አሰይድ በየነ ርእሶም ለትመርሐ ልኡክ ሻርክ ሀላ። እት መክሰቲ ናይለ መናሰበት ርኢስ ኡሁሩ ኬንያታ ናይ ኬንያ፣ ርኢስ ፕራሚሲ ቬናም ፒላይ ናይ ሞሪሽስ፣ ርኢስ ኢድጋር ሉንጎ ናይ ዛምቢያ፣ ርኢስ ዩዋሬ ናይ ኡጋንዳ፣ ክምሰሉመ ውዘራእ አንፋር ድወል ሹሩካም ዐለው። እትሊ ዋዕላ ዲብ አህምየት መትዓዋን ድወል እግል ዐቦት ተጃረት ወእቅትሳድ፣ ዶር ሕኩማት ዲብ ተጠውራት ወአደቀቦት ወራታት ተጃረት፣ አህምየት ብነ አማነት፣ አማነት ወነሳሐት ዲብ ሽራከት ተጃረት፣ ናይ ሙስተቅበል ሐርስ ወሰናዐት እባ ልብል አርእስ ወብዕድ እቱ ተሀደገ። እግል ሕጉዛም ወምስኩናም ለትገብእ ሰደይት ምን ተአነብት እት ብዕዳም እንደ አፍገረት ለመሽቆ ለሰብቆ እባ ገበይ እግል ልሻቀ እባ ክምሰል ወጅብ ውዛረት ዐመል ወረዓየት እጅትማዕየት አሰይዳ ልኡል ገብረአብ ሐበረት። ወዚረት ልኡል ዲብ ዮም 19 ዩልዮ ዲብ ባጽዕ እተ ገብአ ተቅይም ሽቁል ፈርዕለ ውዛረት እተ ቀደመቶ ሸሬሕ፣ ዲብ አቅሊም ቅብለት በሐር ቀያሕ እግል ዓይለት ሹሀዳ እብ ሸባባት ለገብአት ሰደይት መሰል ሰኔት ሰበት ተ፣ ክም ተጅረበት ዲብ አቅሊም ብዕድ እግል ተአተላሌ ጅህድ እግል ልግባእ ክምሰልቱ ሸርሐት። ሰደይት ለገብአት እግሎም ዓይለት ሹሀዳ ምስኩናም ወሕጉዛም ዲብ ሚ ደረጀት ክምሰል በጽሐው መታብዐት መስኡልየትላ ዲበ ሙዲርየት ለህለው ሸቃለ ናይለ ውዛረት ክምሰልተ እንደ ሐበረ ሄኒ፣ ሕቁቅ ጀኒት እግል ልትሐፈዝ ወእግል ሰደይት አረይ HIV እብ መዓያ ወሰብ ሽርከት ልሰርገል ለጸንሐ ወራታት ፍገሪት ክምሰል ረከበት ምኑ ወደሐት። ወዚረት ልኡል ዲብ ደንጎባ፣ ሕቁቅ ሸቃላ ወደሐና ለተአከደት አርደት እግል ትጥፋሕ ውዛረት ዐመል ወራየት እጅትማዕየት ለትወድያ መታብዐት እግል ትዕቤ፣ ዲብ ፍንገ ሸቃላ ወሃይበት ሸቅል ለትመጽእ መክሐደ ሄነ ሐል ሻፊ እግል ትርከብ፣ ዲብ ምዴርያት እብ መትሐሳር እግል ልትከደም አትፋቀደት። ዲብ እጅትማዕ እብ አሳስ ለቀደመ ተቅሪር፣ ፈሬዕ ውዛረት ዐመል ወራዕየት እጅትማዕየት ዲብ አቅሊም ቅብለት በሐር ቀያሕ ዲብ ሰነት 2019 እግል ልሰርገል ምነ ተኤተና ደሐን ሸቃላ፣ ሰደይት ሕጉዛም አትሓደሮት ምስኩናም ወብዕድ በርናምጅያት ለ6 ምእተይት ክምሰል ሰርገለ ተአመረ። እት ደንጎባ መሽተርከት መናበረት ሰብክ ወሳግም ሰደይት ሕጉዛም መታክል ጋብአት ክም ህሌት እንዴ ሐበረው፣ እግል ሰደይት እንዴ ቤለው ምን ምዴርያት ገልዐሎ ፍሮ ሸዐብ ወባጼዕ እግለ መጽኦ ዓይላት ዲብ አካናቶም ክምሰል ለዳፍዖ እግል ልግባእ፣ መዓያ ለአሳሱ አትሓደሮት ምስኩናም እግል ለአተላሌ ወእብ ሰበት ደገልል ወሕጉዛም ድራሰት እግል ትግባእ ለልብል አራእ ቀደመው። እዳረት አቅሊም ዐንሰባ ዲብ ዮም 18 ዩልዮ ናይ ሰር ሰነት ተቅይም ሽቁል ዲባ ወዴተ ኢነት፣ እግል ዝያድ ፍገሪት ለአመመ ኤታን ሽቁል አፍገረት። ዲባ ዲበ መዲነት ከረን ለገብአ እጅትማዕ፣ ዲበ መጃላት ሐርስ፣ ክደማት እጅትማዕየት፣ ዐማር ብነ፣ ስያሐት፣ ወጅሆት ሐብረ ወእሕሳእያት፣ ዓዳት ወርያዳት፣ ተጃረት፣ ሰናዐት ወመዓድን ወብዕድ መጃላት ለሰርገላ በርናምጃት እብ ሞጃብ መክሰቡ ወመጋድዕቱ ቀየመት። ዲብ ዐማር ሐርስ ዲብ ስስ ምዴርያት እብ ዝያድ 25 ሚልዮን ናቅፋ 10 ከዛናት ናይሽ ልሸቀ ዲብ ሀላ፣ ዝያድ 66 ምእተይት ምን ብናሁ ክምሰል ተመ፣ እብ ዝላም መልሐተይ ሄኒ ሐድ 70,000 ሄክታር፣ ዝያድ 760 ሄክታር ሐምሌ ለተዐመር ክም ሀላ፣ ዲብ ሐድ 58 ሄክታር ሄኒ ለትፈናተ ፈዋኪህ ወተመር ዕሙር ክም ሀላ ተሐበራ። ዲብ ዐማር ብናይ ሄኒ፣ ዲበ ፍልፍሌ ሀበሮ ጻዕዳ፣ ደቅምሐሬ፣ ኤለ ባርዕድ፣ ሐጋት፣ ሐልሐል፣ አስማጥ፣ ተክጢጥ መሽሬዕ ማይ ሐጋት ወድራሰት ሕፍዘት አሳር ምነ ልሰርገል ለሀላ በርናምጃት ክምሰልቱ ትወደሐ። መሽተርከት እብ ጀህቶም አሳናይ ለለአትሐዝዮ መአሰሳት ሃይባት ክደማት መትሐሳር እግል ልትሀየቦ፣ ደረይብ እርድ ሐርስ ደፍዕየት ክደማት እት ወክዱ እግል ልትጀማዕ፣ ዲብ ዘሪእ ለልትርኤ ባልዒን እብ ሸፋግ ደዋ እግል ልትረሸድ እግሉ ወእግል ልትወጀድ እግሉ ለልብል ወብዕድ አራእ ቀደመው። ዲብ ደንጎባ ሓክም አቅሊም ዐንሰባ አሰይድ ዐሊ ማሕሙድ እብ ሰበት ተጠውራት ሐርስ ለከስሶም ጀሃት ዲብ ወክዱ ሐብሬ ዋድሐት እግል ትትሀየብ፣ በርናምጃት ሕፍዘት ማይ ወትርበት እብ ድራሰት እግል ልሰርገል ዲብ ምዴርያት አስማጥ ወሀበሮ እግል ለአተላሌ መሻረከት ማያ ዲብ አስነዮት አግቡይ እግል ቲዚድ፣ ገበይ ገለብ ሸዕብ ድራሰት እግል ትግባእ እታ፣ ገበይ ምሕላብ ገለብ እብ ኬዋ እግል ትሸቄ፣ እዳረት ሄኒ መቅደረት አዳመ እብ ዋጅብ እግል ትድረስ ወትጠውር አትፋቀዳ። ዲብ ለትፈናተ አድዋራት ዐድና ለሀላ ዲብ መደት ግድላ ስላሕ ወሕሽመት ስያደት ዐጀይብ ለሸቀ እቱ ድፍዓት፣ ዕላመት ፈራሰት ወእስትሽሃድ ሰበቱ ሸዐብ እግል ልዛየሮ ወተአሪኩ እብ ዋጅብ እግል ልትወረስ ወእግል ለአውርስ መትፋቀዲ ቀደመ። እሊ መትፋቀዲ እሊ ሸባባት ሸቃለ ምዴርየት ሰንዓፈ እብ መናሰበት ኢዮቤል ፍዲ መትአሳስ ሳዋ ወእንቡተት ክድመት ወጠን ዲብ ድፋዕ ጀብሀት ዛልአምበሳ ዝያረት ዲበ ወደው እተ ኢነቱ። ዲበ ዋቃይ ለሻረከው ምሕርበት ወራር ወያኔ እግል ልፍሸል ወስያደት ወጠን እግል ትትሐሸም ዲበ ጀብሀት እብ ሰበትላ ገብአት ፈራሰት ዲበ ሀበወ ተውዴሕ ዲበ ገብአ መዓርክ 80 ምእተይት አንፋር ቅዋት ድፋዕ ኤረትርያ አንፋር ክድመት ወጠን ክምሰል ዐለው ሸርሐው። ለትርኤት ፈራሰት ዶር ሳዋ ወበርናምጃት ክድመት ወጠን ዲብ አውረሶት ሰዋልፍ ሰውረት ለተአክድ ክምሰልተ ለምሕርበት እብ ተውሳክ አፍሀመው። ዲብ ክል ስድር ምድር ኤረትርያ ለትሐንፈላ ተእሪክ ፈራሰት ቃሊ ክምሰል ሀላ እግላ እግል ልፍሀሞ ክምሰል ቀድረው ለሸርሐው ለዝያረት ወደው መጥመጦርላ በርናምጃት ዐማር አውረሶት ተእሪክ ለኢጸንሐ ዳይ እግል ልጽናሕ እግል ልግባእ አትፋቀደው። ፈሬዕ ውዛረት ተዕሊም ምዴርየት ዐዲ ውካላ ዲብ በርናምጃት ደሪስ ወአድረሶት ለሳድፍ መታክል እንደ ትፈረጋ ሕሉል እግል አምጽኦት ለአመመ ህድግ ዲብ ዮም 11 ወ12 ዩልዮ ሰርገላ። እታ ሙዲሪን ወመሽርፊን ለሻረከው እቱ ህድግ መስኡል ክደማት ተዕሊም እተ ምዴርየት ሙደርስ ተስፋይ ስብሃቱ፣ ዲብ ሰነት ድራሰት 2018 2019 ቅያስ ነጃሕ ደረሰ ዲብ አወለይት ደረጀት 81.3 ምን ምእት፣ ዲብ ምግበይት ደረጀት 65.8 ምን ምእት፣ ዲብ ካልአይት ደረጀት ሄኒ 72.3 ምን ምእት ክምሰል ዐለ ሸሬሕ፣ እግል ለሔሰት ፍገሪት ዋልዴን ወመደርሲን ጅህዶም እግል ለአደቅቦ አትፋቀዳ። መሽተረከት ደሪስ ወአድረሶት ለሳድፍ መታክል ወለዐለ ጀዋንብ ፈዳብ እፋይ ህድግ እግል ልግባእ ቱ፣ እግደ አስባብ ተሪፍ ደረሰ ኢመትሐሳር ደረሰ ወኢሀለዮት መታብዐት ዋልዴን ክምሰልቱ እንዴ ጌመመ፣ ለፍሩግ ሀለ መሻክል እግል ልርሄ ዲብ ሸዐብ ወደረሰ ተዕውያት ትሩድ እግል ልግበእ አራእ ቀደመው። እት ፈሬዕ ውዛረት ተዕሊም አቅሊም ግብለት መስኡል አሳስያይ ተዕሊም ሙደርስ ተወልደ አብርሀ ሄኒ፣ አህምየት ናይለ እጅትማዕ ውቱ ለገብእ ህድግ ዲብ ሸሬሕ እግል ዝያድ ፍግሪት ወመጃግረት ሐዋን ጀዋንብ ደረሰ እንደ ትፈረጋ ሕሉል እግል ልትባሰር እግሉ ክምሰል ወጅብ አትፋቀዳ። እት ምዴርየት ዐዲ ውካላ ምን ረውደት እስክ ካልአይት ደረጀት ለልትመደዳ 36 መድረሰት ክምሰል ሀለያ ሸረሐ። እተ ምዴርየት ስነይ ምህነት አወላይ ረድኤት ረስም ወኤሌክትሮኒክስ ለደርሰው 223 ሸባባት ዲብ ዮም 13 ዩልዮ ደሐረው። ለሸባባት 168 አወላይ ረድኤት፣ 26 ረስም፣ 29 ኤሌክትሮኒክስ ምነ ኦሮት እስክ ሰለስ ወሬሕ ለደርሰው ቶም። ለደርሰው ለእሉ ደርሰው ምህነት እብ ፍዕል እግል ልሽቀው እቡ አብካት ሰልፈት ፍቱሕ እግሎም ክም ሀላ ዲብ ማሕበር ወጠን ሸባባት ወደረሰ ኤሪትርያ መስኡል መሻሬዕ ሻብ ዳንኤል አብርሃ ሐበራ። ሙዲር ምዴርየት ስነይ አሰይድ ስዩም ገብረየሱስ እብ ጀህቱ፣ ለሸባባት እግሉ ከስበው አምር እግል ልሽቀው እቡ እዳረትለ ምዴርየት ክምሰል ትትዓወን ምስሎም ሸርሐ። ማሕበር ወጠን ሸባባት ወደረሰ ኤሪትርያ ምዴርየት ስነይ ዲባ ሐልፈው አርበዕ ሰነት ሄኒ ዝያድ 500 ሸባብ ምህነት ክምሰል አድረሰዩ ወሳይቁ ለሐብሮ። ሓይሳም ወሓይሳት መተቅብለት አክባር ዐድ እትለ ተምም ሀላ፣ ሐቆለ መትዐደይት ሄኒ አክባር ካርጅ። ናይ ሕበር መትላማት ዐስከርየት ግብለት ኩርያ ወአሜሪካ እተ መጽእ ዋሬሕ አጎስቲ እግል ልግበእ ክምሰልቱ ሰብ መዝ ግብለት ኩርያ ሐበረው። ግብለት ኩርያ እሊ ሸሬሕ ለህሌት ለመትላማት እግል ተጠውራት ዲፕሎማስያት ሽብህ ጀዚረት ኩርያ ተእሲር ለወዴ ክምሰልቱ ለሸርሐቶ ቅብለት ኩርያ እግል ልግበእ ክምሰል አለቡ እተ ትትላከ እቱ ለህሌት ወክድ ቱ። ምናተ ቅያዳት ዴሽ ግብለት ኩርያ ለመትላማት ዕላቀት ዐስከርየት ዐዶም ወአሜሪካ ምን ኢላዳቅብ ብዕድ አህዳፍ ክምሰል አለቡ ዲብ ለሐብሮ፣ እተ ትየመመ እግሉ ወቅት ክምሰል ገብእ እቱ እሙራም ሀለው። ሩአሰ አሜሪካ ወቅብለት ኩርያ ለናይ ሕበር መትላማት እግል ለአትካርም ክምሰልቱ እተ ሐልፈ ዋሬሕ ዩንዮ እት ቅብለት ኩርያ እተ ወደው ህድግ ክምሰል ፋሀመው ተቃሪር ሸርሖ። ምን ሐረስ እሊ፣ ቅብለት ኩርያ እሊ ስቱት ለህላ መትላማት ዐስከርየት እግለ እትፋቅየት ለከይድ ክምሰልቱ ሸርሖ፣ ምን ጽባብሑ ሳቀቶ ህሌት። እሊ መትላማት ሐዲስ መሻክል ሽብህ ጀዚረት ኩርያ እግል ለአክትም ገብእ ለሀላ ወራታት ዲፕሎማስየት ዝያድ ለገብአት ትግበእ ኢነት ፍገሪት ሰኔት ክምሰል ትትረከብ ምኑ እተ ልሸረሕ እቱ ለሀላ ወቅት ቱ ንዙም ለሀላ። ፈዓሊ ገብአ ምን ገብእ ህኒ ለመሻክል እተ ዐለቱ ወቅት ክምሰል ለአቀብል መተቅብለት ናይለ ድዋራት ለሐብሮ። ዝያድ ክልኤ መሰለስ ምን ክፋል አሜሪካ እብ ዝያደት ሐፋነት ድምዑ ክምሰል ሀለ ዔማታት አክባር ዐለም ሸርሐያ። እብ አሳስለ ሐብሬ ዲብ ገሌ ድዋራት አሜሪካ ቅያስ ሐፋነት 46 ዲግሪ ሰንቲግሬድ ባጽሐት ክምሰል ህሌት፣ እብ ሰበብ ሄኒ እብ ውሕዱ ስስ ነፈር ክምሰል ሞተው ወዝያድ 200 ሚልዮን ተእሲር ጋብእ እቶም ክምሰል ሀላ ተአመረ። ለሐፋነት እታ ታልያ ሰለስ አምዕል እግል ቲዚድ ክምሰል ቀድር መቅደረት ክምሰል ህሌት እግላ፣ እብ ሰበበ ሄኒ ዲብ አዳም ወእቅትሳድ ለጀሬ ከሳይር እግል ሊዚድ ክምሰል ቀድር ሸረሐ። እብሊ ለሻቀለት ሕኩመት አሜሪካ ሸዐብ ሐረከቱ እግል ለአንቅስ ላኬት። እሊ ክና ዲብ ሀላ ዲብ ገሌ ክፋል ካናዳ ክሉቅ ለሀላ ሕድ ለሸብህ ተየልል ጀው፣ ሕኩመት ናያ መደጋግ ልእኮታት ሕሉፍት ህሌት። እተ ዐድ እብ ዓመት ዲብ መዲነት ቶሮንቶ ወድዋራታ እብ ፍንቱይ ቅያስ ሐፋነት ሐድ 45 ዲግሪ ሰንቲግሬድ ባጽሐት ክምሰል ህሌት ተሐበረ። እተ ሐልፈ ወርሕ ዩንዮ ዲብ ዋሴዕ ክፋል ቃረት ኦሮባ ምን ቅያስ ወለዐል እብ ሐፋነት ድምዑ ክምሰል ዐላ ተቃሪር ለሐብሮ። አሜሪካ ዲብ ስዑድያ 500 ዐስከሪ እግል ትፍረር ክምሰልቱ ዔማታት አክባር እግል ሰብ ማዝ አሜሪካ ወስዑድያ እንዴ ዘክረያ ሸርሐያ። ሀደፍ ናይላ ምህመት መስኩባት ለመንጠቀት እብ ዓመት መሳልሕ አሜሪካ እብ ፍንቱይ እግል አድመኖት ክምሰልቱ መክተብ ውዛረት ደፋዕ አሜሪካ በህለት ፔንታጎን እቱ እሙር ሀላ። እምበል እሊ አሜሪካ ለጠወረያ ጥያራት ሐርብ ወሚሳይላት እግል ትንዳእ ስታት ክምሰል በ ሸረሐ። አሜሪካ ዲብ ስዑድያ ዐሳክር እግል ትፍረር ሐቆ 2003 ናይ ሰልፍ ክምሰልቱ ተቃሪር ለአፍህሞ። እለ ምህም ዕስክርየት እግላ ዲብ ከሊጅ ዐረብ ክሉቅ ለሀላ ነዓር ዲብ ብዕድ እትጃህ እግል ልዋልዮ ክምሰል ቀድር እግላ ቴለለ መንጠቀት ምን ቅሩብ ለደሉ ጀሃት ፈርህቶም ሸረሖ። ሓይሳም ወሓይሳት መተቅበለት ናይ ዮም ምሴት አክባር ትግረይት እትለ ተምም ሀለ። ምስለ ተለ በርናምጃት ምሴት ኬር ወበርከት።